गोटे तिथि थिला जिए कि ए घरे राज करूथिला आ एबे सिए हटिला परे बहु टिकिली को नेके ता जगह रे बसै छी। अरे टिकिली पर तोर भाउज मु ए घरर बडा झियो के बना गला के मानु छी सकाळ रे राती पर्यंत मते खटौ चंदी आ से टिकिली से दिन राती खटरे सोई के आराम करू छी मा हवागु जाउ छी। आ सुनो जहा करू छु कर टिकिली पछरे लागे ना जदि तार किछि हेइ गला सत्य कहुचिलो मामुनी सरस्वती आमर कि अवस्था करिवो केही भी कहि परिवेनि मा अमर अभाव केही भी पूरण करि परिवेनि अमर गला परे तेबे घरर सबु दैतु सि मंटु को ही मुंडेगु पडियो मा कौन हैला? तुम भाषा कौन एमती बदली गला? पुओ मरीबार दुखटा को भाषा में बुझे बुत तू बुझी परुनी मा ओ एई थी पाई ताहले भाषा बदली गला भाई तू टिके बापा को बुझा से सेते बेळु कांदु चोंदी एबे बोर अवस्था कोन से कथा तमे दिजन भलो भाबर जानिछ बहु एठी कासिबा गुरु तमे दिजन तळ को चलो। अच्छा भाई मते कह त बो एमिते कहा को देखिला जे ताको लागिला से अमर को देखिछ बोली किए से रिसीव करो कथा हो। हेलो किए आपण मु एडवोकेट देवप्रसाद महापात्र कहुछि मु टिके मिस्टर सिद्धार्थ पटनायक सहित कथा हे परबि हेलो किछि कहिले नि जे सिद्धार्थ सर के पाखरे आपनकर की काम अछि ସେଇଥିପାଇଁ ମୁଁ ରିକ୍ୱେଷ୍ଟ କରୁଛି ସିଦ୍ଧାର୍ଥ ସାର୍ଙ୍କର ବିଷ୍ଣୁ ପ୍ରସାଦ ବାବୁଙ୍କ ସହିତ ଗୋଟେ ମିଟିଂ ଫିକ୍ସ କରି ଟାଇମ୍ଟା ମୋତେ ଜଣାଇ ଦେବା ପାଇଁ ମିଟିଂ ଫିକ୍ସ କରିବା ଏବେ ବହୁତ ମୁସ୍କିଲ ହେବ କାହିଁକିନା ସାର୍ ଏବେ ବହୁତ ବିଜି ତାପରେ ବି ମୁଁ ରିକ୍ୱେଷ୍ଟ କରୁଛି ମୁଁ ଜାଣିଛି ଆମେ ସମସ୍ତେ ସମୟ କିଣିକି ଚାଲୁ କିନ୍ତୁ ସମୟଠୁ ଅତି କମ୍ରେ ଦୁଇପାଦ ଆଗରେ ସିଦ୍ଧାର୍ଥ ବାବୁ ଥାନ୍ତି ବୋଲି ସେ ଅଲରେଡ଼ି ପ୍ରମାଣ କରିସାରିଛନ୍ତି ସିଏ ଚାହିଁଲେ ଏ ମିଟିଂଟା ପାଇଁ ସମୟ ବାହାର କରିପାରିବେ ଠିକ୍ ଅଛି ଆସନ୍ତାକାଲି ସନ୍ଧ୍ୟା 5ଟା ବେଳେ ଆସନ୍ତୁ ଠିକ୍ 5ଟାରେ ଆସିବେ ସିଦ୍ଧାର୍ଥ ସାର୍ ଆମର ସମୟ ନେଇ ପଞ୍ଚୁଆଲ ଓକେ ଓକେ ଆମେ କାଲି ଠିକ୍ ସମୟରେ ଯାଇ ପହଞ୍ଚିବୁ ସହଯୋଗ କରିଥିବାରୁ ଧନ୍ୟବାଦ
ଆଉ ଟିକେ ଖାଇଦେ। ଆଚ୍ଛା ହଉ, ପାଣିଟା ପିଦେ। ଉଠ ଚାଲ, ତୋ ରୁମ୍ରେ ବିଶ୍ରାମ କରିବୁ। ମାମୁନି, ଯେଉଁ ଇନ୍ସୁରାନ୍ସ ପେପରରେ ଅମର ସିଗ୍ନେଚର୍ କରିଥିଲା ସେ ଇନ୍ସୁରାନ୍ସ ପେପରଟା ନେଇକି ଆସ। ଆମକୁ ଯେତେ ଶୀଘ୍ର ସମ୍ଭବ ଇନ୍ସୁରାନ୍ସ କ୍ଲେମ୍ କରିବାକୁ ପଡ଼ିବ। ମୁଁ କ'ଣ କହୁଥିଲି କି ଶ୍ୱଶୁରଜୀ, ଏବେ ତ ଆମ ପାଖକୁ ଟଙ୍କା ଆସିବ, ସିଏ ପୁଣି 5 ଲକ୍ଷ କି 10 ଲକ୍ଷ ନୁହଁ, ପୁରା 20 କୋଟି ଟଙ୍କା। ଆଚ୍ଛା ମାମୁନି କୁଆଡ଼େ ଗଲା? ଛାତ ଉପରେ ଥିଲା ତ। ଛାତ ଉପରେ କ'ଣ କରୁଛି ସେ? କ'ଣ ଖାଇବନି କି? ମାମୁନି, ଶୋଇବାକୁ ଗଲୁ କ'ଣ, ଖାଇବନି କି? ମୋତେ ଭୋକ ନାହିଁ। ହ୍ୟାଲୋ ମା, ରାତିରେ ଉପାସରେ ଶୁଅନ୍ତିନି, ଆ ଅଳ୍ପ ଦୁଇଟା ଖାଇଦେ। ମୁଁ ପରା ଖାଇନି, ଆସୁନୁ ଦିଜଣ ଯାକ ସାଙ୍ଗ ହେଇକିରି ଖାଇବା। ଆରେ ମାମୁନି, ସତରେ ତୁ ବୋଉ ଖାଇନି ପୁରା, ଆ ଖାଇଦେ। ବୋହୁକୁ ଖୁଆଇ ସାରିଲା ପରେ ବୋଉର ପେଟ ତ ଆପେ ଆପେ ପୁରି ଯାଇଥିବ, ତେଣିକି ମୁଁ ଖାଏ କି ନ ଖାଏ ସେଥିରେ ତାର କ'ଣ ଯାଇ ଆସେ? ତାକୁ ତ କିଛି ଫରକ ହିଁ ପଡ଼ୁନି। ଫରକ ପଡ଼ୁଛି ମାମୁନି, କାହିଁକି ନା ମୋ ତୋର ବୋଉ, ଫରକ ପଡ଼ିବନି କେମିତି? ଦେଖ ଝିଅ, ମୁଁ ତତେ ଭଲ ପାଉନି ବୋଲି ତୋ ମନରେ ଗୋଟେ ଭୁଲ ଧାରଣା ରହିଯାଇଛି, ହେଲେ ସତ କଥାଟା ହେଉଛି ମୁଁ ତତେ ସେତିକି ଭଲ ପାଏ ଯେତିକି ଅନ୍ୟମାନଙ୍କୁ ଭଲ ପାଏ। କେବଳ ତୋର କେତେଟା ଅଭ୍ୟାସ ମୋତେ ଭଲ ଲାଗେନି। ଅଭ୍ୟାସ ଛାଡ଼ ନା ସେସବୁ କଥା, ଆ ଖାଇବୁ ଆସେ। ତୁ ଭାଉଜଙ୍କୁ ଯେମିତି ଖୁଆଇଦେଲୁ ମୋତେ ଠିକ୍ ସେମିତି ଖୁଆଇଦେବୁ ତ? ହ୍ୟାଲୋ ମା, ତୁ ମୋ ହାତରୁ ଖାଇବାକୁ ଚାହୁଁଛୁ ଯେତେବେଳେ ମୁଁ ତତେ ନିଶ୍ଚୟ ଖୁଆଇଦେବି, ଏଇଟା ଗୋଟେ କ'ଣ ବଡ଼ କଥା? ଆସିଲୁ ନେ। ଏମିତି କରି ଧୀରେ ଧୀରେ ମୋ ଭାଇ ଆଉ ଭାଉଜ ପାଇଁ ତୋ ଭଲ ପାଇବାକୁ ଶେଷ କରିଦେବି, ତାପରେ ଯାଇ ଏ ଘର ହବ ମୋର, ଆଉ ଏ ଘରେ କେବଳ ମୁଁ ହିଁ ରହିବି, ଅନ୍ୟ କାହାରି ବି ଏ ଘରେ ସ୍ଥାନ ରହିବନି। ଖୋଜିଲା ବେଳକୁ।
ବଜିଲା ବେଳ ଶୁଭେ ଖାଲି ନାହିଁ ନାହିଁ ଶୁଭେ ଖାଲି ନାହିଁ ନାହିଁ ସିଦ୍ଧାର୍ଥ ପଟ୍ଟନାୟକ ସହିତ ଆପଏଣ୍ଟମେଣ୍ଟ ଫିକ୍ସ ହେଇଗଲା ହେଇଗଲା ହଁ ଭାଇନା ମୁଁ ଗୋଟେ ସୋର୍ସ ଆପ୍ଲାଏ କରି କଥା ହେଲି ଭାଇନା କାଲି ସନ୍ଧ୍ୟା 5 ବେଳେ ମିଟିଂ ଫିକ୍ସ ହେଇଛି ଡେରି ହେଲେ ଚଳିବନି ତମେ ସତ କହୁଛ ଦେବୁ ଥ୍ୟାଙ୍କ ୟୁ ଦେବୁ ଥ୍ୟାଙ୍କ ୟୁ ଏଥର ତମେ ଦେଖ ମୁଁ କ'ଣ କହୁଛି ସିଦ୍ଧାର୍ଥ ପଟ୍ଟନାୟକକୁ ମୁଁ କେମିତି କବ୍ଜା କରୁଛି ଭାଇନା ଆପଣ ଓଭର କନଫିଡେଣ୍ଟ ଲାଗୁଛନ୍ତି ମୋ ମତରେ ଆପଣଙ୍କୁ ଟିକେ କେୟାରଫୁଲି ରହିବାକୁ ପଡ଼ିବ ଭାଇନା ଆପଣ କ'ଣ ଭାବୁଛନ୍ତି ମୁଁ ଜାଣିନି କିନ୍ତୁ ମୁଁ କହିବି ସିଦ୍ଧାର୍ଥ ପଟ୍ଟନାୟକ ଜମା ସହଜ ନୁହଁ କି ସରଳ ମଣିଷ ନୁହଁ ସିଦ୍ଧାର୍ଥ କିଏ ଆପଣମାନେ ଏଠି କୋଉ ସିଦ୍ଧାର୍ଥ ବିଷୟରେ କଥା ହେଉଛନ୍ତି ଟିକିଲି କ'ଣ ହେଇଛି ତମେ ଏମିତି ଟେନସନ୍ ଜଣାପଡ଼ୁଛ କ'ଣ ଭାବୁଛ ତମେ ମାମୁନି ବଦଳି ଯାଇଛନ୍ତି ବୋଲି ଆମେ ଯେଉଁ ଭାବୁଛେ ମୋତେ କାହିଁ ସେଟା ଠିକ୍ ଲାଗୁନି ସେ ଜମା ବି ବଦଳି ନାହାନ୍ତି ମାନେ ଅମରଙ୍କ ମରିବା ଘଟଣାକୁ ନେଇ ସିଏ ବିଲକୁଲ ବି ଦୁଃଖିତ ନାହାନ୍ତି ଆଉ ଯେତେବେଳେ ବି ସେ ଆମମାନଙ୍କ ସାମ୍ନାରେ ଟିକେ ଦୁଃଖିତ ହେଉଛନ୍ତି ସେଟା ବି ସେ ଅସଲ ଦୁଃଖିତ ନୁହନ୍ତି ନକଲି ଦୁଃଖ ତମେ ହଠାତ୍ ଏମିତି କ'ଣ କହୁଛ ଘରେ ଏତେ ବଡ଼ ବିପଦ ପଡ଼ିଛି ସମସ୍ତେ ଅମରଙ୍କର ଶୋକ ପାଳନ କରୁଛନ୍ତି ଆଉ ତମେ ମୋତେ କ'ଣ କହୁଛ ମୁଁ ଚିଲ୍ ମାରିବି ଏଇଆ ନା ଆଉ କ'ଣ ସେଇ ଦୁଃଖରେ ଜୀବନ ସାରା ବସିକି ବାହୁନା ପକାଉଥିବି ତମ ସମସ୍ତଙ୍କ ଟେନସନ୍କୁ ନିଜ ମୁଣ୍ଡରେ ମୁଣ୍ଡେଇକି ବୁଲୁଥିବି ଆଉ ତମେ ତମ ନିଜକୁ ଜପା ମାଳି କରି ବୁଲୁଥିବ ଏ ଘରେ ତ ମୋ ପାଇଁ ଭାବିବାକୁ କେହି ବି ନାହାନ୍ତି ନାଇଁ ତମେ ରାଗନି କି ଏକଥା ବୋଉଙ୍କୁ ବିଲକୁଲ ବି କହିବନି ତମେ ଖାଲି ମାମୁନିଙ୍କ ଉପରେ ଟିକେ ନଜର ରଖ ମୋତେ ଲାଗୁଛି ସେ ଚିକୁ ସହିତ ମିଶିକି ନିଶ୍ଚିନ୍ତ କିଛି ନା କିଛି ଗୋଟେ କରିବେ ବୋଲି ଭାବୁଛନ୍ତି ହଁ ତମେ ସେ ବିଷୟରେ ବେଶୀ ଭାବନି ମୁଁ ପତା ଲଗେଇଦେବି ହଁ ତମେ ବି ଶୋଇପଡ଼ କାଲି ଶୀଘ୍ର ଉଠିଲେ ମୋତେ ୱାର୍କସପ୍ ଯିବାର ଅଛି ଆପଣ ଦୁଇ ଜଣ ଅମରକୁ ଖୋଜିବା ଛାଡ଼ିଦେଇ ସେ ସିଦ୍ଧାର୍ଥ ପଛରେ କାହିଁକି ପଡ଼ିଛନ୍ତି କି ଆଲୋଚନା ଚାଲିଛି ତା ବିଷୟରେ
मारे सिद्धार्थ पटनायक जो बिजनेसमैन से गोटे बहुत बड़ा बिजनेसमैन आम कंपानी सब कंट्राक्ट को हाथ नहीं आवर्ष गणेश पूजार अधिकार दिखाई आषय सबकि जानी तारी सांग तो बापा कल मीटिंग फिक्स है आम से विषय कथा हो जो पर्यंत मु अमर को खोजी के न आनी चंदी से पर्यंत आ किछि भी काम होई परिबोनी अन्य कहा संगरे किछि भी मीटिंग होई परिबोनी मारे तुम कथा टिके सुन ना मु अन्य किछि भी सुनबी नी मु जहा कहली से ही हबो आउ जति न हैला ताले मु नीचे जे भी अमर को खोजिबा को देखो, एबे कौन हम भाईना आप जमा व्यस्त हूँ आपत कल सन्ध्या बेले मीटिंग प्रिपेयर हूँ तिथि को मुझे संभाली आपड़ एबे जाए आराम रे किसी समय सोई जा कल सका उठी मीटिंग प्लानिंग करी मामुनी सका कौ कि घर सका गोटे जरूरी कम गला बेलू आसिक पचारदे कड़े बाहरी अरे घर बाहर की जाऊ कड़े जाऊ निज तरफ कहूनु मु पचारदे दोष हो गला कहबार थी मु कौन कही न था कहूनी मान तमें पचार गोटे कथा मन रख मु गोटे जरूरी कम बाहर को जाऊँ तो जरूरी कमटा कौन ये मते बाहर को जीपा पे मना कर दबनी तो मु पचारुची तोर से जरूरी कमटा कौन मु माने हाँ मु गोटे चाकरी विषय कथा बा पे बाहर को जाऊँ तार किसी दरकार नहीं दरकार नहीं दरकार नहीं माने कौन अरे बाहर को जाए कि कथा हेले सिना मते चाकरी मिलबो नले को चाकरी त मो पाखु का आपे आपे पड़ी आसीबो तोरो चाकरी करबा किछ दरकार नै तो हाथ खर्च पै तते जत्ते बळ जहा दरकार तुम ओठु नै छिबो आ हां घरे रही बोटु घर काम से बहुत शीघ्र तो पै भलो बर आ भलो घर देखि तो बाघर मु ठीक कर देबे तू तू मो बाघर करबु हां बड़ भाई हिसाब रे सेटा होची मो दायित्व बड़ भाईर दायित्वटा तोर आज हठात केमी मन पड़गला ना तते तो दायित्व विषय अन्य किए मन पकईदेला मत तो लगुच तते दिव्य ज्ञान निश्चय भाउज ही देख मत कहीं भी ज्ञान देना मु जहाँ भी कहूँ सेटा मो निज मनु कौच आज जाए तो कौन थिलो आज हटात एमती कौन पाई कहूँ मोर रोजगार नथला मु कौन थिलो अब आज मो रोजगार अछि सेति पाई कहूँ सुन भाई तोर से बाजे कथा अडा का मते सुनाना आ मु बहुत भलो भाबे रे जानि छी तो मुंडा रे बुद्धि गुडा को किए भर्ती करू छी भाउज तमे जेति किरे लोक सेति किरे रहबा को चेष्टा कर मो मामला रे मुंडो पुरेबा को तमें जमा भी चेष्टा करनी मामुनी तू ताकू एमती कौन कहू चो से कथा मत नुहे तो पुओ को पचार आसी स्त्री कथा रे मो ऊपर लगाम लगे से कौन कहू जानी सीए कहू मु आज चाकरी करने को जीवि मो बाहाघर कर से बड़ भाईर कर्तव्य करने को चाहूँ सी तो एकदम ठीक कथा कहू बड़ भाई हिसाब से निजर दायित्व तुलाऊँ ए भूल कौटी रहा भी भाई पटे एवं मु कौन करी बाहर को किमी जी मोर जीवाटा निहाती दरकार भाईना आपण सिद्धार्थ सहित एक्जाक्टली को कौ विषय कथा सीटा फाइनाल कर सारी तो देख प्रथम कथा है बिजनेस इथिक्स
ଭାଇନା ମାନେ ଅମରକୁ ଆପଣ କେଉଁଠି କେଉଁଠି ଖୋଜିବେ ବୋଲି ଭାବିଛନ୍ତି, ମାନେ କେଉଁ କେଉଁ ଜାଗାରେ ଖୋଜିବେ ବୋଲି ଭାବିଛନ୍ତି ଆପଣ? ସିଦ୍ଧାର୍ଥ ସାଙ୍ଗରେ ମିଟିଂ ଭିତରେ ଅମରକୁ ଖୋଜିବା କଥା କେଉଁଠି ଆସିଲା? ତୁ କ'ଣ ପାଇଁ ଏଠିକି ଚାଲି ଆଇଲୁ? ମାନେ ତୁ କହିଥିଲେ, ଡାକି ଦେଇଥିଲେ ହେଇଯାଇଥାନ୍ତା ନା? ଆରେ ମା ତିଥି, ତୋର ଦେହ ଭଲ ନାହିଁ, ତୁ ରେଷ୍ଟ ନେବା କଥା, ତୁ ଏମିତି ବୁଲୁଛୁ କ'ଣ? ମୁଁ ଏବେ ଅମର ଖୋଜିବାକୁ ବାହାରିଲି, ଆମେ ସେଇ ବିଷୟରେ କଥା ହଉଥିଲୁ। ହଁ ହଁ, ସତ କହୁଛନ୍ତି ଆପଣ ମାନେ? ହଁ, ମୁଁ ସତରେ ଅମରକୁ ଖୋଜିବାକୁ ଯିବି। ମାରେ ତୁ ଚାଲ ରେଷ୍ଟ ନବୁ, ପାପା ଯିବେ ଅମରକୁ ଖୋଜିବା ପାଇଁ। ଚାଲ। ଥ୍ୟାଙ୍କ ୟୁ ମାମୁ, ଥ୍ୟାଙ୍କ ୟୁ ସୋ ମଚ। ଚାଲ ତୁ ଚାଲ। ଆଜି ଯାଇ ସିଦ୍ଧାର୍ଥ ସାଙ୍ଗରେ ମୁଁ ସେ ମିଟିଂଟା ସାରିଦିଏ, ତାପରେ ମୋତେ ତିଥିକୁ ନେଇ ଗୋଟେ ଭଲ ସାଇକିଆଟ୍ରିଷ୍ଟ ପାଖକୁ ଯିବାକୁ ପଡ଼ିବ। ତା ମୁଣ୍ଡରୁ ଯେମିତି ହେଲେ ଅମରର ଭୂତଟାକୁ ବାହାର କରିବାକୁ ପଡ଼ିବ।